ມີແທ້ໆ ມີແທ້ໆ ມີຫຍັງ ແທ້ໆ. ກ່າວທັກທາຍສະບາຍດີທຸກຄົນທີ່ກຳລັງຕິດຕາມຮັບຊົມ ແລະ ຍິນດີຕ້ອນຮັບເຂົ້າສູ່ຊ່ອງອາຄານ້ອຍເນາະ. ວັນນີ້ເຮົາຢູ່ປ່າກັນ ທີ່ຈິງບໍ່ແມ່ນເຮົາມາຖ່າຍຕອນກາງຄືນ ເຮົາມາແຕ່ຕອນຫົວແລງແລ້ວເນາະ ປະມານ 3-4 ໂມງແລງເນາະ ແຕ່ວ່າເຮົາແວະເລາະຍິງຕົວຮອກຕົວນົກແມ່ນຫຍັງ ແລ້ວກໍເລີຍອອກມາເນາະ. ຕອນນີ້ເຮົາກໍຊິເດີນປ່າກາງຄືນຕາມເຄີຍທຸກຄົນ ຄືມັນກາຍເປັນຊີວິດປະຈຳວັນຂອງຂ້ອຍໄປແລ້ວ ເພາະວ່າສ່ວນຫຼາຍເນາະ ກໍອາໄສທຳມະຊາດຢ່າງດຽວນະ ຫາກິນຢູ່ຕາມທຳມະຊາດ ຕ້ອງເຂົ້າປ່າຕະຫຼອດເນາະ. ຄືມື້ໜຶ່ງເຮົາເຮັດ 100 ວັນ 100 ຢ່າງພັນແນວ ແຕ່ວ່າເຮົາບໍ່ຄ່ອຍມີແບບ ບໍ່ຄ່ອຍມີເວລາແບບໄດ້ຖ່າຍຄລິບແບບນີ້ເນາະ. ໂອເຄ ຕອນນີ້ເຮົາຊິເດີນປ່າກັນທຸກຄົນ ເດີນປ່າສ່ອງ ບາງເທື່ອຈະໄດ້ເຫັນອີເຫັນໂຕລິງລົມ ຫຼືວ່າໂຕສັດທີ່ຫາກິນກາງຄືນເນາະ ໂຕບັງດົວບໍ່ນະ ໂຕດຳໆເນາະ. ດຽວເຈີກັນທຸກຄົນ ມາ. ຄືຍອດຫວາຍໂຕນີ້ເນາະ ເວລາບໍ່ມີຫຍັງກິນແທ້ໆ ເວລາເຂົ້າປ່າໃນຍອດຫວາຍໂຕນີ້ຍາມຕະຫຼອດເນາະ ເອົາໄປເຜົາກິນກໍໄດ້ ຫຼືວ່າກິນດິບໆແລ້ວກໍໄດ້ເນາະ. ມັນແບບຄ່ອນຂ້າງຈະມີຕົວທາດແປ້ງສູງ ເຮັດໃຫ້ເຮົາມີຊີວິດຕໍ່ໄປໄດ້ເວລາຫຼົງປ່າແມ່ນຫຍັງເນາະ. ຕາມມາທຸກຄົນ. ຄືມັນຄ່ອນຂ້າງຕຶບເນາະ ຕ້ອງແບບ ເວລາເດີນປ່າຕ້ອງແບບລະມັດລະວັງໜ້ອຍໜຶ່ງເນາະ ເດີນ ຈະມີອັນຈຳພວກງູມີພິດ ຫຼືວ່າຕົວຕະຂາບຫຍັງ ຕ້ອງລະວັງໜ້ອຍໜຶ່ງທຸກຄົນ. ບັນທຶກ. ມີແທ້ໆ ມີແທ້ໆ ມີຫຍັງ ແທ້ໆ ແທ້ໆ ເບິ່ງດູ ມັນສັ່ນ ພີ້ ພີ້ ມາພີ້ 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 ໄປເດີ ໄປເດີ ໄປເດີ. ບໍ່ຮູ້ວ່າໂຕຫຍັງສັ່ນ ເຫັນບໍ່ ເຫັນບໍ່ ສັ່ນ ສັ່ນ ໄປເດີ ໄປເດີ ມັນສັ່ນຢູ່ຫັ້ນ ໄປເດີ ໄປເດີ ເລັງລົງມາແມ່ນຫຍັງ ເຫັນບໍ່ ເຫັນບໍ່ ນີ້ ເຫັນບໍ່ ເຫັນບໍ່ ນີ້ ນ້ອງເບິ່ງ ເອົາຕາເບິ່ງໄວ້ ບໍ່ຕ້ອງເອົາກ້ອງໄວ້ ເຫັນບໍ່ ນີ້ ນີ້ ສັ່ນເຮີ້ຍ ແມ່ນແລ້ວ ແມ່ນແລ້ວ ໂຕຫຍັງວະ ລິງລົມ ບໍ່ແມ່ນລິງລົມເດ້. ຄືທຸກຄົນ ເມື່ອກີ້ເນາະ ບໍ່ຮູ້ວ່າມັນຢູ່ ມັນຄ່ອນຂ້າງຢູ່ສູງເນາະ ແລ້ວກໍເລີຍ ກ້ອງນີ້ບໍ່ສາມາດຊູມເຂົ້າໄປໄດ້ ບໍ່ຮູ້ວ່າແມ່ນໂຕອີເຫັນ ຫຼືວ່າໂຕລິງລົມເນາະ ເຫັນມັນສັ່ນປຸບປັບ ປຸບປັບ ປຸບປັບໄປ ບັກໄວໆ ບໍ່ຮູ້ວ່າໂຕແມ່ນຫຍັງເນາະ. ໂອເຄ ທຸກຄົນ ເຮົາເດີນທາງຕໍ່ທຸກຄົນ. ໂອ້ ບ່ອນໄອ້ຍິງອັນໂຕແລ່ນຮອດແລ້ວ. ສະບາຍດີທຸກຄົນ ຄືເຮົາຫຼັງຈາກທີ່ເຮົາເດີນປ່າມາຫຼາຍຊົ່ວໂມງເນາະ ເຮົາກໍອອກມານີ້ຊິມາເຮັດອາຫານກິນ ເພາະວ່າເຮົາຍັງບໍ່ໄດ້ກິນເຂົ້າຄ່ຳເທື່ອແມ່ນບໍ່? ເຮົາມານຳເອບີ ກຳພ້າລາຫູເດ້. ຜູ້ໃດເປັນ FC ຂອງອາຄານ້ອຍ ຢ່າລືມເຂົ້າໄປກົດຕິດຕາມຊ່ອງເອບີ ກຳພ້າລາຫູ ຕາມໜ້າຈໍເລີຍພີ່ນ້ອງເອີຍ. ນີ້ເນາະ ເຮົາມາກາຍເປັນຄູ່ຫູໄປລະ ຄືຜູ້ໃດຈຳໄດ້ ເຮົາເຄີຍມາຢູ່ພີ້ລະ ເຮົາກັບມາຫາຖິ່ນເດີມເນາະ. ຕອນນີ້ເຮົາຊິເຮັດອາຫານກິນ ກໍ່ໄຟກ່ອນທຸກຄົນ. ຄວາມສຸກຂອງຂ້ອຍຢ່າງໜຶ່ງກໍຄືການເດີນປ່ານີ້ແຫຼະທຸກຄົນ. ນີ້ເຫັນບໍ່? ນີ້ໆ ຮອຍເກົ່າ. ນີ້ ຕອນນີ້ໃຫ້ນ້ອງໄຊເປັນຜູ້ອັນນັ້ນເນາະ. ບັນຍາກາດງຽບສະຫງົບ ໄດ້ຍິນແຕ່ສຽງຈິ້ງຫຼີດ ສຽງຈັກຈັ່ນ ພີ່ນ້ອງເອີຍ. ຄວາມສຸກຢູ່ທີ່ຕົວເຮົາເອງ ຢູ່ອ້ອມຂ້າງເຮົາເອງ. ຖ້າຜູ້ໃດ ບາງຄົນກໍຕາມຫາຄວາມສຸກທາງຊີວິດກໍຫາບໍ່ເຈີເນາະ. ຄວາມສຸກຄືສະຫວັນເມືອງຟ້າ. ຄວາມສຳເລັດຂອງຜູ້ອື່ນໜ້າຕາຈະເປັນຈັ່ງໃດເຮົາບໍ່ຮູ້ ແຕ່ວ່າຄວາມສຳເລັດຂອງຂ້ອຍກໍຄື ການທີ່ເຮົາໄດ້ຮູ້ວ່າຕົວເອງມັກແມ່ນຫຍັງ ຕົວເອງຕ້ອງການແມ່ນຫຍັງໃນຊີວິດເນາະ. ແຄ່ນີ້ແຫຼະ ຄົນເຮົາກໍໄດ້ ບໍ່ໄດ້ໂຫຍຫາຫຍັງຫຼາຍມາກມາຍ. ໂອເຄ ຕອນນີ້ເຮົາຊິເຮັດເມນູຫຍັງກິນ? ເຮົາມີເມນູແມ່ ພາສາໄທເອີ້ນວ່າ ພາສາໄທເອີ້ນແນວໃດ ພາສາລາວເອີ້ນວ່າແມ່. ແມ່ ແມ່ອັນນັ້ນ ຕົວລຳດວນ. ລຳດວນ. ຕົວອັນ ຕົວດ້ວງ ຕົວດ້ວງ ຕົວດ້ວງຢູ່ໄມ້ໄຜ່ ລອງເອົາມາເບິ່ງ. ດ້ວງໄມ້ໄຜ່ແມ່ນລະ. ຊິເຮັດແນວໃດກິນ? ໄມ່ໃຊ່ດ້ວງໄມ້ໄຜ່ ໄມ່ໃຊ່ ໜອນໄມ້ໄຜ່ ໜອນໄມ້ໄຜ່. ໜອນໄມ້ໄຜ່ ມີພາສາໄທດ້ວຍ. ເບິ່ງ ນີ້ ດຽວຈະຊູມແປັບໜຶ່ງ. ອັນນີ້ເຮົາເດີນປ່າມາເມື່ອກີ້ແລ້ວເຮົາໄດ້ເນາະນີ້ເນາະ. ໂອ້ ເພິ່ນບໍ່ເຄີຍເຫັນຕິ. ອໍ ໜອນໄມ້ໄຜ່ ໜອນໄມ້ໄຜ່ ແປັບໜຶ່ງ. ເອົານ້ຳໃສ່ເຕ. ຄືນ້ອງໄຊບອກວ່າເຂົາອັນ ສຳລັບໂຕດ້ວງ ຫຼືວ່າໂຕຫຍັງວ່າ ໂຕລຳດວນຊີ້ຫວາ ພາສາໄທ ໜອນ ໂຕໜອນ ໜອນໄມ້ໄຜ່ ທຸກຄົນ. ຄືເຮົາພະຍາຍາມຈະສື່ສານເປັນສອງພາສານຳກັນທຸກຄົນ. ຄືນ້ອງເຂົາບອກວ່າເຂົາຈະເອົາອັນນ້ຳເທໃສ່ຂ້າງໃນບັ້ງໄມ້ໄຜ່ນີ້ ແລ້ວກໍ ເກືອແປ້ງນົວ ເກືອແປ້ງນົວ ໝາກໄຊ ແລ້ວກະກິນແບບນີ້ເລີຍແມ່ນບໍ່? ແມ່ນລະ ແບບໄປຕົ້ມເນາະ ງ່າຍໆ ໄປລ້າງ ເບິ່ງ ບໍ່ຕ້ອງໃສ່ຫຼາຍກໍໄດ້ນ້ຳນະ. ໃສ່ພໍໃຫ້ມັນນົວ. ເອົາມາພີ້ ນີ້ເນາະ ແລ້ວກໍນີ້ເນາະ ບໍ່ເຫັນ ຍົກໃຫ້ໃສ່ເຂົ້າໄປ. ນີ້ເນາະ ເຮົາຈະເອົານ້ຳໃສ່ ແລ້ວກໍຈະເອົາອັນເກືອແມ່ນຫຍັງ ເຜັດແມ່ນຫຍັງເທໃສ່ ແລ້ວກໍໄປຕົ້ມເລີຍແມ່ນບໍ່? ແມ່ນລະ ເຮົາກິນໄດ້ເລີຍເນາະ. ໂອເຄ. ໂອ້ ບັນຍາກາດໂຄດໄດ້ ມານຳກັນສອງຄົນມື້ນີ້ ບໍ່ມີຕາກ້ອງ ປ່ຽນກັນເປັນຕາກ້ອງເດີທຸກຄົນເດີມື້ນີ້. ບັນຍາກາດມັນໄດ້ຈິງໆ. ນີ້ແຫຼະ ຄືໂຕນີ້ມັນສະອາດຢູ່ແລ້ວເນາະ ໂຕໜອນໂຕນີ້ ໂຕດ້ວງໂຕນີ້ມັນສະອາດຢູ່ແລ້ວ. ເຮົາເອົານ້ຳໃສ່ ແລ້ວກະເອົາອັນເຜັດປົ່ນ ເກືອແມ່ນຫຍັງໃສ່ ແປ້ງນົວແມ່ນຫຍັງໃສ່ ແລ້ວກະໄປຕົ້ມເລີຍ ສະບາຍທຸກຄົນ ງ່າຍໆ ຟົດແລ້ວກໍກິນໄດ້ເນາະ. ແມ່ນລະ ຟົດແລ້ວກິນໄດ້. ເພາະໂຕນີ້ມັນຄືຊິແນະນຳໜ້ອຍໜຶ່ງສຳລັບໂຕດ້ວງ ແລ້ວໂຕລຳດວນແມ່ນຫຍັງແຫຼະ ຈຳຊື່ໄມ່ຄ່ອຍໄດ້ເນາະ ສຳລັບພາສາໄທ. ໜອນໄມ້ໄຜ່. ໜອນໄມ້ໄຜ່. ໂຕໜອນໄມ້ໄຜ່ແທ້ໆເລີຍ. ຄືຊິແນະນຳໂຕນີ້ໜ້ອຍໜຶ່ງ ຄືຜູ້ໃດເປັນພູມແພ້ ຫຼືວ່າຜູ້ໃດແພ້ເນາະ ບໍ່ແນະນຳໃຫ້ກິນ ເພາະວ່າສຳລັບໂຕດ້ວງໂຕນີ້ມັນມີທາດອັນໂປຣຕີນສູງເນາະ. ໂປຣຕີນສູງ. ເວລາເຮົາກິນເຂົ້າໄປນີ້ມັນຈະອອກຕຸ່ມ ຄັນຜູ້ໃດແພ້ເນາະ. ແມ່ນລະ ຄືຂ້ອຍນີ້ກິນບໍ່ໄດ້ ກິນໄດ້ແຕ່ວ່າກິນຫຼາຍບໍ່ໄດ້ເນາະ ກິນໄດ້ປະມານສອງສາມຕົວກໍດີສຸດລະ. ນີ້ ມື້ນີ້ເຮົາຊິກິນ ຊິໃຫ້ນ້ອງໄຊກິນໂຕນີ້ ແຕ່ວ່າເຮົາກໍໄດ້ນົກມາເນາະ. ແມ່ນລະ ໄດ້ນົກນ້ອຍມາ ກິນນົກນ້ອຍກໍໄດ້ ສຳລັບອາຂ່ານ້ອຍ. ກຳລັງເຮັດຫຍັງນ້ອງໄຊ? ກຳລັງຫຼົກຂົນອັນນ່ານົກ. ອໍ ໂຕນົກ ຊິປີ້ງໃຫ້ອ້າຍອາຂ່ານ້ອຍກິນເອົານີ້ນະ. ເພາະວ່າ ອ້າຍນີ້ນະ ກິນໂຕດ້ວງບໍ່ໄດ້ ໂຕໜອງອັນໄມ້ໄຜ່ບໍ່ໄດ້ດູ. ແພ້ ເປັນພູມແພ້. ນັ້ນນະ. ກິນ ເມື່ອກ່ອນນີ້ກິນ ໂອ້ ເປັນອາຫານຊັ້ນໂປດຂອງຂ້ອຍເລີຍ ແຕ່ວ່າຕອນນີ້ເນາະ ກິນໄດ້ ແຕ່ວ່າກິນຫຼາຍບໍ່ໄດ້ນະ. ນີ້ກຳລັງໄປຕົ້ມຢູ່ນ້ອງຊາຍ ຕົ້ມຟົດແລ້ວມັນກໍສຸກແລ້ວແຫຼະ. ໂອ້ ທຸກຄົນ ບັນຍາກາດໂຄດດີ ມານຳກັນສອງຄົນ. ດຽວຮອດບ້ານ ເພາະວ່າມື້ນີ້ເຮົາບໍ່ໄດ້ນອນປ່າເດີທຸກຄົນ. ບໍ່ຮູ້ວ່າຊິຮອດບ້ານປະມານກີ່ໂມງເນາະ ປະມານພຸ້ນແຫຼະ ທ່ຽງຄືນພຸ້ນແຫຼະເນາະ. ເມື່ອກີ້ເຮົາມານີ້ປະມານ 2 ຊົ່ວໂມງກວ່າ. ທຸກຄົນ ຕອນນີ້ເນາະ ເຮົາກໍເຮັດອາຫານສຸກແລ້ວແຫຼະ. ຕອນນີ້ຊິໃຫ້ນ້ອງຊາຍຖອກອັນນີ້ກ່ອນ ອາຫານຊັ້ນເລີດ ອາຫານຊັ້ນເລີດ. ແປັບໜຶ່ງ ແປັບໜຶ່ງ. ນີ້ທຸກຄົນ ໂອ້ ສຸດຍອດເລີຍ ສຸດຍອດເລີຍ ເບິ່ງແມ. ໂອ້ ໂຄດໜ້າກິນ ເສຍດາຍເຮົາກິນບໍ່ໄດ້. ໂອ້ ຂອງຈິງ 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 ອັນນີ້ຂອງຈິງ. ລອງ ເອບີ ລອງຊີມເບິ່ງດູ ລອງເບິ່ງ ຊ້າໆ ແລ້ວກໍຊັດໆ. ແປັບໜຶ່ງເດີ ເອົາ ສອງສາມໂຕໂລດ ເບິ່ງ. ເປັນຈັ່ງໃດລົດຊາດຂອງມັນ? ໂປຣຕີນນີ້ແຊບ ນົວ ອະລ່ອຍມາກເລີຍ. ບໍ່ຮູ້ເລີຍຊິວ່າ ຮູ້ແຕ່ວ່າອະລ່ອຍແທ້ໆ. ຖ້າ FC ຄົນໃດໄດ້ກິນແລ້ວກໍຊິຮູ້ເລີຍວ່າລົດຊາດມັນນີ້ຊິເປັນຈັ່ງໃດນະ ຄວາມແຊບຂອງມັນນະ. ໂອເຄ ຕອນນີ້ເຮົາມີອັນນີ້ ເມນູຂອງເຮົາ ເມນູຂອງອາຄານ້ອຍ ເອບີ ກາງພາບເປັນຜູ້ເຮັດໃຫ້ກິນເນາະ. ໜ້າຕາອອກມາປະມານນີ້ແຫຼະ. ມັນໄໝ້ໝົດ ເຮົາກິນທ່າມກາງບັນຍາກາດນີ້ ດັງໄຟໄວ້ ແລ້ວກໍກິນເຂົ້າ. ໂອເຄ ຕອນນີ້ເຮົາຊິກິນເຂົ້າກັນທຸກຄົນ ກິນເລີຍ. ເອົາ ກິນກັບເຂົ້າເດີນີ້ນະ ມື້ນີ້ນະ. ເປັນຈັ່ງໃດລົດຊາດມັນ? ຢາກກິນສຸດ ແຕ່ວ່າເຮົາກິນບໍ່ໄດ້ເນາະ ໂຕນີ້ເນາະ. ເຮົາກິນ ຄວາມແຊບສຸດຍອດ ກິນແລ້ວກໍມັນຈະເປັນພູມແພ້. ຈະອອກຊຸມ ເຮົາຊິກິນໂຕນີ້ ໄໝ້ໝົດ ດຽວຊິອັນນັ້ນ ມະເຮັງຖາມຫາ. ໂອເຄ ດຽວເຮົາຊິກິນເຂົ້າກັນ ກິນເຂົ້າກັນ ມື້ນີ້ນະ. ສຸດຍອດ. ໂອ້ ຄວາມແຊບ ຄວາມແຊບ ປາໂທ້ ອັນຕະລາຍ ອັນຕະລາຍ ຄວາມແຊບນີ້. ຖ້າຜູ້ໃດອັນນະ ສຸຂະພາບອ່ອນແອແລ້ວບໍ່ຕ້ອງກິນເດີ ຊິເປັນຂ້າພະເຈົ້າ ເອບີ ກາງພາບເດ້. ເອົາລະທຸກຄົນ ຕອນນີ້ເຮົາກໍກິນເຂົ້າອີ່ມແລ້ວເນາະ ເຫຼືອແຕ່ເສດອາຫານ. ເຮົາກໍຫາທາງກັບເນາະ ກັບບ້ານ. ແມ່ນລະ ເພາະວ່າ ມັນໃກ້ໆ ອັນນັ້ນລະ ໃກ້ໆ ຈະດຶກແລ້ວແຫຼະ 11 ໂມງ 12 ໂມງແລ້ວຕອນນີ້ເນາະ. ເຮົາກໍກັບໄປນອນ. ໂອເຄ ສຳລັບຄລິບນີ້ກະຊິມີປະມານນີ້ເນາະ. ຄັນຜູ້ໃດມັກແລ້ວກໍຢ່າລືມເຂົ້າໄປກົດໄລກົດຕິດຕາມຊ່ອງອາຄານ້ອຍເນາະ ເພື່ອບໍ່ໄດ້ພາດວິດີໂອໃໝ່ໆຈາກຊ່ອງອາຄານ້ອຍ ແລ້ວກໍ ຢ່າລືມ ຢ່າລືມເຂົ້າໄປກົດຕິດຕາມ ຊ່ອງ ເອບີ ກາງພາບລາຫູເດີພີ່ນ້ອງ ເພື່ອເປັນກຳລັງໃຈໃຫ້ ຢ່າລືມເຂົ້າໄປກົດຕິດຕາມຊ່ອງ ເອບີ ກາງພາບລາຫູຄືເກົ່າ. ໂອເຄ ແລ້ວເຈີກັນໃໝ່ໃນຄລິບໜ້າທຸກຄົນ ສະບາຍດີ ບາຍບາຍ. ມື້ນີ້ບໍ່ມີຕາກ້ອງ ແລ້ວກໍເປັນຕາກ້ອງເອງ.